ᱫᱟᱨᱟᱭ ᱠᱟᱱᱟ ᱵᱚᱛᱚᱨ ᱜᱮ ᱦᱚᱭ ᱢᱮᱥᱟ ᱵᱟᱹᱨᱰᱩ, ᱵᱟᱹᱨᱰᱩ ᱢᱮᱥᱟ ᱫᱟᱜ, ᱡᱟᱦᱟᱸ ᱫᱚ ᱥᱟᱬᱮᱥᱤᱭᱟᱹ ᱠᱚ ᱧᱩᱛᱩᱢ ᱦᱟᱞᱟᱝ ᱟᱠᱟᱫ ᱟᱠᱚ ᱯᱷᱚᱱᱤ᱾ ᱫᱟᱨᱟᱭ ᱠᱟᱱᱟ ᱵᱚᱛᱚᱨ ᱜᱮ ᱯᱷᱚᱱᱤ᱾ ᱯᱷᱚᱱᱤ ᱦᱚᱭ ᱫᱟᱜ ᱤᱫᱤ ᱠᱟᱛᱮᱱ ᱳᱰᱤᱥᱟ ᱥᱚᱨᱠᱟᱨᱟᱜ ᱟᱨ ᱟᱭᱢᱟ ᱡᱤᱞᱟ ᱯᱨᱚᱥᱟᱥᱚᱱ ᱦᱚᱲ ᱦᱚᱯᱚᱱ ᱠᱚ ᱪᱮᱸᱜᱷᱟ ᱪᱮᱛᱱᱟ ᱨᱮᱭ ᱫᱷᱩᱨᱟᱹᱣ ᱟᱠᱟᱱᱟ᱾ ᱵᱟᱰᱟᱭ ᱟᱠᱟᱱᱟ ᱵᱟᱝᱢᱟ ᱯᱷᱚᱱᱤ ᱦᱚᱭ ᱫᱟᱜ ᱫᱚ ᱳᱰᱤᱥᱟ ᱯᱚᱱᱚᱛ ᱨᱮᱭᱟᱜ 11 ᱜᱚᱴᱮᱡ ᱡᱤᱞᱟ ᱨᱮ ᱰᱷᱮᱨ ᱛᱮᱫ ᱜᱮ ᱧᱮᱞ ᱧᱟᱢᱚᱜᱼᱟ᱾ ᱜᱟᱯᱟ 3 ᱛᱟᱹᱨᱤᱠᱷ ᱦᱤᱞᱚᱜ ᱯᱩᱨᱤ ᱵᱮᱲᱟᱵᱷᱩᱢᱤ ᱛᱮ ᱥᱮᱴᱮᱨᱚᱜ ᱠᱟᱱᱟ ᱯᱷᱚᱱᱤ᱾ ᱱᱚᱣᱟ ᱯᱷᱚᱱᱤ ᱦᱚᱭ ᱫᱟᱜ ᱨᱮᱭᱟᱜ ᱵᱟᱹᱲᱛᱤ ᱚᱨᱥᱚᱝ ᱫᱚ ᱯᱩᱨᱤ, ᱠᱷᱚᱨᱫᱟ, ᱡᱟᱡᱽᱯᱩᱨ, ᱵᱷᱚᱫᱨᱚᱠ, ᱵᱟᱞᱮᱥᱚᱨ, ᱢᱚᱭᱩᱨᱵᱷᱚᱸᱡᱽ ᱟᱨ ᱯᱚᱥᱪᱤᱢ ᱵᱟᱝᱜᱟᱞ ᱨᱮᱭᱟᱜ ᱛᱤᱱᱟᱹᱜ ᱜᱟᱱ ᱴᱚᱴᱷᱟ ᱠᱚᱨᱮ ᱱᱚᱣᱟ ᱯᱷᱚᱱᱤ ᱦᱚᱭ ᱫᱟᱜ ᱨᱮᱭᱟᱜ ᱚᱨᱥᱚᱝ ᱫᱚ ᱰᱷᱮᱨ ᱠᱷᱚᱱ ᱰᱷᱮᱨ ᱟᱹᱰᱤ ᱵᱟᱹᱲᱛᱤ ᱜᱮ ᱧᱮᱞ ᱧᱟᱢᱚᱜᱼᱟ᱾ ᱯᱷᱚᱱᱤ ᱫᱟᱨᱟᱭ ᱛᱮ ᱱᱚᱣᱟ ᱞᱟᱹᱭ ᱥᱚᱫᱚᱨᱮᱱ ᱴᱚᱴᱷᱟ ᱠᱚᱨᱮ ᱫᱚ ᱵᱟᱹᱲᱛᱤ ᱠᱷᱚᱱ ᱟᱹᱰᱤ ᱵᱟᱹᱲᱛᱤ ᱦᱚᱭ ᱵᱟᱹᱨᱰᱩ, ᱦᱩᱰᱩᱨ ᱵᱤᱡᱽᱞᱤᱭᱟᱱᱛᱮ ᱱᱚᱣᱟ ᱯᱷᱚᱱᱤ ᱦᱚᱭ ᱫᱟᱜ ᱨᱮᱭᱟᱜ ᱚᱨᱥᱚᱝ ᱧᱮᱞ ᱧᱟᱢᱚᱜᱼᱟ ᱢᱮᱱᱛᱮ ᱵᱟᱰᱟᱭ ᱟᱠᱟᱱᱟ᱾ ᱚᱱᱟ ᱤᱫᱤ ᱠᱟᱛᱮᱱ ᱥᱟᱱᱟᱢ ᱫᱤᱥᱚᱢ ᱦᱚᱲ ᱠᱚ ᱥᱚᱨᱠᱟᱨ ᱟᱨ ᱡᱤᱞᱟ ᱯᱨᱚᱥᱟᱥᱚᱱ ᱯᱟᱦᱴᱟ ᱥᱮᱱ ᱠᱷᱚᱱ ᱱᱮᱦᱚᱨ ᱡᱮ ᱪᱮᱸᱜᱷᱟ ᱪᱮᱛᱱᱟ ᱨᱮᱠᱚ ᱛᱟᱦᱮᱱ ᱢᱟ ᱢᱮᱱᱛᱮ᱾ 170 ᱠᱤᱞᱳᱢᱤᱴᱟᱨ ᱵᱮᱜᱽ ᱨᱮ ᱫᱟᱜ ᱚᱠᱛᱚ ᱦᱚᱭ ᱮ ᱦᱚᱭᱟ ᱢᱮᱱᱛᱮ ᱵᱟᱰᱟᱭ ᱟᱠᱟᱱᱟ᱾ ᱱᱚᱣᱟ ᱤᱫᱤ ᱠᱟᱛᱮᱱ ᱱᱚᱣᱟ ᱯᱷᱚᱱᱤ ᱦᱚᱭ ᱫᱟᱜ ᱫᱟᱨᱟᱭ ᱛᱮ ᱡᱟᱦᱟᱱᱟᱜ ᱵᱟᱹᱲᱛᱤ ᱠᱷᱚᱭ ᱠᱷᱚᱛᱤ ᱟᱞᱚ ᱦᱩᱭᱩᱜ ᱞᱟᱹᱜᱤᱫ ᱛᱮ ᱳᱰᱤᱥᱟ ᱥᱚᱨᱠᱟᱨ ᱫᱚ ᱥᱟᱱᱟᱢ ᱡᱤᱞᱟ ᱨᱤᱱ ᱡᱤᱞᱟᱯᱟᱲ ᱠᱚ ᱩᱪᱤᱛ ᱚᱠᱛᱚ ᱨᱮ ᱩᱪᱤᱛ ᱠᱟᱹᱢᱤ ᱦᱚᱨᱟ ᱤᱫᱤ ᱞᱟᱹᱜᱤᱫ ᱛᱮᱭ ᱱᱮᱦᱚᱨ ᱟᱠᱟᱫ ᱠᱚᱣᱟ᱾ ᱚᱱᱟ ᱥᱟᱶᱛᱮ ᱫᱤᱥᱚᱢ ᱦᱚᱲ ᱠᱚ ᱯᱷᱚᱱᱤ ᱤᱫᱤ ᱠᱟᱛᱮᱱ ᱪᱮᱸᱜᱷᱟ ᱪᱮᱛᱱᱟ ᱨᱮᱠᱚ ᱛᱟᱦᱮᱱ ᱟᱨ ᱛᱟᱦᱮᱸ ᱠᱚᱜ ᱞᱟᱹᱜᱤᱫ ᱛᱮ ᱡᱤᱞᱟᱯᱟᱲ ᱢᱚᱭᱩᱨᱵᱷᱚᱸᱡᱽ ᱫᱚ ᱥᱟᱱᱟᱢ ᱠᱚᱭ ᱱᱮᱦᱚᱨ ᱟᱠᱟᱫ ᱠᱚᱣᱟ᱾ ଆଫ୍ଟରନୁନ୍ରେ ଓଡ଼ିଶା କୋଷ୍ଟ ଲାଇନ୍ରେ ଲ୍ୟାଣ୍ଡ କରିବ। ଆଉ ତାପରେ ଉତ୍ତର ଦିଶାକୁ ବଢ଼ିକରି ୱେଷ୍ଟ ବେଙ୍ଗଲକୁ ଯିବ। ଆଉ ତାର ଯେଉଁ ପାଥ୍ ଅଛି, ସେ ପାଥ୍ ଭଦ୍ରକ ଏବଂ ବାଲେଶ୍ୱର ଜିଲ୍ଲାରୁ ହେଇକି ଯିବ। ଆଉ ଆମ ମୟୂରଭଞ୍ଜ ଜିଲ୍ଲାକୁ ବି ଆଲର୍ଟ କରାଯାଇଛି କି ସେ ହାଇ ସ୍ପିଡ୍ ୱିଣ୍ଡ ଆଣ୍ଡ ରେନ୍ରେ ମୟୂରଭଞ୍ଜ ଜିଲ୍ଲା ବି ଏଫେକ୍ଟେଡ୍ ହେଇପାରିବ। ସୋ ଆମେ ଆଜି ସବୁ ଜିଲ୍ଲା ଲେଭେଲ୍ ଅଫିସର, ସମସ୍ତଙ୍କ ସିନିୟର ଅଫିସର୍ସ, ସମସ୍ତଙ୍କ ସହିତ ଆଜି ମିଟିଂ କରାଯାଇଛି, ପ୍ରିପାରେଟରୀ ମିଟିଂ, ଆଣ୍ଡ ସବୁ ଡିପାର୍ଟମେଣ୍ଟକୁ ଆଲର୍ଟ କରାଯାଇଛି କି ତାଙ୍କ ତରଫରୁ ସବୁ ବ୍ୟବସ୍ଥା କରିକି ରଖିବେ। ଯେତେ ବି ଭଲନରେବଲ୍ ଏରିଆ ଅଛି, ଯେଉଁଥିରେ କି ଫ୍ଲଡ଼ିଂ ହେଇପାରେ ଡ୍ୟୁ ଟୁ ହେଭି ରେନ୍ସ, ଆମେ ତାକୁ ଆଇଡେଣ୍ଟିଫାଇ କରିଛୁ। ଆଉ ସବୁ ଏରିଆରେ ସାଇକ୍ଲୋନ୍ ଏବଂ ଫ୍ଲଡ୍ ସେଲ୍ଟର ହୋମ୍ ଯେଉଁ ଆମର ଅଛି, ତାକୁ ଆମେ ପ୍ରିପେୟାର କରିବୁ। ଆଉ ଯେଉଁ ଯେକୌଣସି ଜାଗାରେ ଏମିତି ସିଚୁଏସନ୍ ହେବ, ଆମେ ଲୋକଙ୍କୁ ଇଭାକୁଏଟ୍ କରିକି ସେଲ୍ଟରକୁ ଆଣିବୁ। ସେଥିରେ ଯାହା ବି ବ୍ୟବସ୍ଥା ଅଛି, ପିଇବା ପାଣି, ଖାଇବା, ମେଡ଼ିସିନ, ସବୁ ବ୍ୟବସ୍ଥା କରିବା ପାଇଁ ସମସ୍ତ ଅଫିସରମାନଙ୍କୁ ନିର୍ଦ୍ଦେଶ ଦିଆହେଇଛି। ତା ଛଡ଼ା ଇଲେକ୍ଟ୍ରିସିଟି ଯଦି ଡିସରପ୍ଟ ହେବ, ତାକୁ କେମିତି ଆମେ ଜଲ୍ଦି ସେ ଜଲ୍ଦି ରିଷ୍ଟୋର କରିପାରିବା, ତା ପାଇଁ ବି ଆମେ ଆରେଞ୍ଜମେଣ୍ଟ କରିଛୁ। ଆଉ ଯଦି ଗଛ ପଡ଼ିବା ଯୋଗୁଁ ଯଦି ରୋଡ଼ ବ୍ଲକ୍ ହେଉଛି, ତାକୁ କେମିତି ଆମେ ଜଲ୍ଦି ସେ ଜଲ୍ଦି କ୍ଲିୟର କରିପାରିବା, ତା ପାଇଁ ବି R&B, RD ଏବଂ ଫାୟାର ଡିପାର୍ଟମେଣ୍ଟକୁ ନିର୍ଦ୍ଦେଶ ଦିଆଯାଇଛି। ତା ଛଡ଼ା ଆମେ ପଲିଥିନ୍ ସଫିସିଏଣ୍ଟ ମାତ୍ରାରେ ଆମେ ରଖିଛୁ, ତାକୁ ସବୁ ତହସିଲ ପଏଣ୍ଟକୁ ଡେଲିଭର କରାଯିବ। ଯଦି ଆହୁରି ବେଶୀ ଦରକାର ପଡ଼ିଲେ ଆମେ ଡିପାର୍ଟମେଣ୍ଟ ତରଫରୁ ତାକୁ ମଗାଇବା। ସୋ ସବୁ ପ୍ରସ୍ତୁତି ଆମ ତରଫରୁ କରାଯାଇଛି and we are ready to face any eventuality. Bureau Report, Sarna Media.